ສະຫວັດດີຈ້າພີ່ນ້ອງ, ນີ້ເປັນງານປັ້ນໄມ້ເທົ້າເດີຈ້າພີ່ນ້ອງ. ເຮົາປັ້ນຂຶ້ນມາຈາກປູນປາສເຕີເດີຈ້າ. ດ້ານໃນກໍຈະເປັນເຫຼັກເດີຈ້າ, ເປັນໂຄງສ້າງຂອງໄມ້ເທົ້າເດີຈ້າ. ຫຼັງຈາກເຮົາປັ້ນແລ້ວ ເຮົາກໍຈະມາເກົາ ແລ້ວກໍເຫຼົາພີ່ນ້ອງ, ຈາກເຫຼັກເຫຼົາເດີພີ່ນ້ອງ, ເຫຼົາໃຫ້ໄມ້ເທົ້າຂອງເຮົາກົມ ແລ້ວກໍໄດ້ສະເປັກ ແລະ ຂະໜາດຕາມທີ່ເຮົາຕ້ອງການນະພີ່ນ້ອງ. ຫຼັງຈາກນັ້ນເຮົາໄດ້ຊິ້ນງານຂອງເຮົາມາແລ້ວ ເຮົາກໍຈະມາທານ້ຳປູນພີ່ນ້ອງ, ແຕ່ວ່າແມ່ດາວບໍ່ໄດ້ມີພາບມາຝາກເດີຈ້າ, ສົມມຸດເອົາວ່າທາໄປແລ້ວເດີຈ້າພີ່ນ້ອງ. ທາໃຫ້ທົ່ວນັ້ນແຫຼະພີ່ນ້ອງ, ນ້ຳປູນນີ້ເພິ່ນຈະຊ່ອຍບໍ່ໃຫ້ງານຂອງເຮົາຕົກຊາຍເດີຈ້າພີ່ນ້ອງ, ຫຼືວ່າບໍ່ໃຫ້ຊາຍຫຼຸດລ່ວງເວລາເຮົາເຮັດງານນະຈ້າ, ເພາະວ່າປູນທີ່ເຮົາປັ້ນຂຶ້ນມານີ້ເພິ່ນຜະສົມກັບຊາຍນະຈ້າພີ່ນ້ອງ. ຫຼັງຈາກເຮົາທານ້ຳປູນລຽບຮ້ອຍ ເຮົາກໍຈະມາລົງນ້ຳຂີ້ເຜິ້ງພີ່ນ້ອງ, ທາໃຫ້ທົ່ວທັງໝົດເລີຍພີ່ນ້ອງ ຂອງໄມ້ເທົ້ານະຈ້າ. ເຮົາທາເພື່ອວ່າເຮົາຈະມາເຂົ້າແຜ່ນຂີ້ເຜິ້ງອີກເປັນຂັ້ນຕອນຕໍ່ໄປເດີຈ້າ.